ตาไม่ตื่นอ่ะจ๋าลงมาจิเอามาหมูเอ้ขั่นจ้อยอยู่เพ่ลูกหอดเดคลีเนี่ยกูรีမျိုးစစ်ရှိมาနေမယ်အရွယ်ရောက်လာကြတာလीဟုတ်ပါဟုတ်တယ်ဘိုးဖြူလေးရောမတွေ့ပါလားတမီးလေးကဟိုဘက်ချာမှာခဏသွားစော်တယ်အဲ့ဒီအရင်ညီမလေးတွေကသူ့ကိုရမ်းချစ်တာလीညီမအရင်လေးလိုပဲရမ်းလဲနော်တာခဏအော်ပါအီတော့အော်ဟိုမှာလာပါပြီတမီးလောင်းမကြီးကြီးမှုရောရောက်နေလားနှုတ်ဆက်လိုက်မာလာ ลาบ่าวลาบ่าวดิวลาบ่าวตะมี้เอ้จีซ้ํามาอ๋อไม่ตุ่ยอ่ะจ้าลูกท้อลาไล่ตานี่ปูอู้ผิวโซเลยนำเมลีเนี่ยไล่อ๋อเลยผิวๆปุ๊บๆตึกตึกนี้จีซ้ําเงี้ยยกกะลีเลยไม่เปียวยังฉิบโกกองน่ะเว้ฮะตะมี้มะม่าฉิบันโซเสียบ้าได้จูลาเปียมิโลตะมี้อยู่ลาหมูมะเมะมะฉิบันไปไล่ตาเอ็ดตะลีจูอ่ะอ๋อแหละ ตะมี้เอ้อ้านาเสียอีมะม่าฉิบันตะมี้เลียวเลยจุยอ่ะเอ็ดตะลีตัวละละส่องแท้ไปอ่ะเนี่ยสรอกหนาวสู่ชุมลาเนี่ยหนอจ้าล่ะอ้านาเสียอีมะฉิบันตัวละอ้านาเสียมะรู้แหละกูอ่ะมะฉิบันญีมาลีแหละอ๋ออมลีโตเปียวดอสึกาเปียวดอแหละชะๆฉาลีอะตะลีเว้ยอมลีต้าลีญีมาจิบ่าวญีมาลีชะเสียมะกาวงล่ะลูกบ่มีอ่ะแหละมาจิบ่าวป้าพ้องๆเนี่ยยกโซ่ไล่จ้ะ ตายเอ๋ญาติหน้าตัวหน้าบ่พี่ๆหลบบ่ตาเลยอ๋อสภาพก็มีละจ้ะไล่สาไปแล้วหมูทําไมยังซ้ําล่ะอ๋อยับบาดญาติเลยยับบาดเอซิซ้าไล่ยับบาดเลยอ้ามนาเนี่ยเนาะเฮ้เนี่ยอกองฉัดทาไปตาเลยดูเยซ้าเลยเนี่ยแม่นทัวบีอ่ายับบาดเด้ตะคาลิลาเลยดาเว้ยเตียบ่เอ็นเลยหลบเราบ่น้องสุซ้าจินาชินละฟ้องจุซ้าจ้ะฉัดทาไปมาลีเอ้เจซุติมาเลยเกษาบ่ชื่อล่ะตะมีไล่สาไป ตาบีเด้ทีนี้ฉัดตาเลยสรแล้วตลอดเป็นแม่มามาบ่เป็นแม่มาอูนี่ได้ไอ้มาผิวอ่ะผิวแท้ฉันเลยจ้ะอ่ะเลยจ๊ะมาอีเด้เนาะโกไหลลงออกมาเลยจีนัดตาสาครับเต้ทําหมดแท้ซ้าเนาะอสินเปียละอสินเปียบ่ได้ญาติมาเลยอืมยันซ้าลูกกองเลยอ้าอันนี้ผิวฉัดตาอ่ะอสินเปียละจ๊ะจ้าเองเลยแท้ซ้าเลย ပြပါတယ်အနေပြီးအားလုံးစင်ပြတယ်ဒါပေမဲ့ကျွန်တော်ဘယ်စုံဘူးကြိုက်ဘူးအော်ဟုတ်လားအနေပြီးကမသိလိုက်ဘူးဒီနေ့တောင်ဘယ်စုံဟဲ့ချက်ထားတာနည်းနေတယ်အားမလိုက်တာသားရဲ့ဒါပါအနေပြီးကဘယ်စုံမျိုးများကြည့်ရပါလဲအဲ့ဒါသာကြည့်တော့ဖြူရေးသားကလေခင်းစားကနည်းနည်းတော့ကြီးများတယ်အဲ့ဒါကြောင့်မို့လဲလေမမမူကသူကြိုက်တတ်တာတွေပဲရွေးပြီးတော့ချက်ပေးနေရတာ ตุลีเล่ไม่ติดมะนัดแผ่นจ่ายเนาะปอกสีโอไม่จี้อ่ะอ้าวอย่าไม่บลูเนี่ยบลูยောက်ล่ะอะแลงาไม่สีลาเลยลงไม่เอาล่ะ
မဟုတ်ပါဘွာမင်းဟောလာမယ်လဲကြုံပြောအဲ့ကြောင့်ငါမေးရဗာမီနဲ့ဒီနာအမျိုးတရားကြီးလာလေဟာကွာထုံးစံတိုင်းရှေးအောင်နောက်ပြစ်တွေပြောနေကြရတယ်ငါလည်းပြင်းမိမိစီရောက်လာတာဟေးမိမိမနဲ့ကလေးရောမင်းအခုဘယ်လိုလုပ်နေနေလဲသူကတော့အရင်အိမ်မှာပဲကွာဟာတော့စတူဒီယိုလေးအိမ်အဲ့ဟာလေးစတူဒီယိုပေါ့ကွာမိမိမကွာမဟုတ်တော့ကွာတပ်ပုံဆရာဆိုမှတော့မိန်းကလေးနဲ့အနေချင်းပတ်သက်မှုတော့ရှိမှာပေါ့ကွာတပ်ပုံဆရာကိုယူလာပြီးဒါလေးတော့နားလည်းမပေးနိုင်ဘူးဆိုတော့မင်းကမဟုတ်သေးပါဘူးကွာဟုတ်ဘူးကွာငါမိမမှန်တယ်ငါမားနေတာငါအားလေးအားနာတတ်တယ်နောက်ပြီးတော့အတော့စားလည်းရှိရပါအဲ့တော့မိမကိုမိသားစုတွေအပေါ်မှာလုံးဝဂရုဆိုင်နေတဲ့အချိန်တွေလည်းရှိရပါဘူးကွာလင်မယားချင်းစကားပြောတဲ့အချိန်တွေကတိတ်မရှိတော့အဲ့ငါပိုးဆိုးသွားပဲ။ဘာနာတတော်လဲခွင်ကောင်းပြီးတော့ဟိုကောင်မလေးကတည့်ရမလား။ငါအောင်နှစ်ယောက်ကြာမှဝင်ဝင်သွား။အဲဆိုမိမိမအချိန်တွေကဘယ်လိုလဲ။ခုအချိန်ကြီးတော့ငါ့ကိုအိမ်ပေါ်ပြန်တက်မခံသေးဘူး။ငါအချိန်တွေကိုလည်းစောင့်ကြည့်နေတဲ့ဘဝမှာရှိရတယ်။အေးပေါ့။နေသမောင်မင်းငါ့အောင်တာဒီကိစ္စရေးမင်းနေမင်းရောဒီပြန်ရောက်လာပြီဆိုတော့ production ကိစ္စကိုစီစဉ်တော့မှာအဲ့ဒါအချိန်ယူပြီးပြင်ဆင်အောင်ပါပါကွာအော်ရောမင်းအချိန်ယူပြီးပြင်ဆင်မယ်ဆိုလို့ရှိရင်ဟိုသူများစီမှာမင်းအရင်လုပ်ဝင်ကြည့်ပါလားဟာငါ့ရဲ့အမှုပညာဖန်တီးမှုကိုအပြည့်အဝနားလည်ပြီးတော့ထောက်ခံနိုင်တဲ့သူမျိုးမှငါလည်းအဆင်ပြေမှာကွာငါ့ရဲ့ငါ့ရဲ့အမှုပညာကိုနိုင်ငံတကာကြီးငါချပြချင်တာအနုပညာပေါ်ထားတဲ့စိတ်နဲ့ငါ့ရဲ့တိမခံတဲ့စိတ်ကိုမင်းလည်းသိနေရပဲသိရပါလေကွာဟောတပိုင်းငါနောက်ထပ်တစ်ခုလုပ်ချင်တာရှိသေးရဲ့ကွာဟုတ်တယ်အဲ့ဒါကာကျိုးခေါင်းဆောင်မင်းနီမီနီအောင်လုပ်ပေးဖို့ပဲ तू တဲလန်လည်းရှိတယ်လုံလဲလုံနိုင်တယ်ကွာဒါမဲ့ကွာအခုခေတ်ကတန်းဝင်နေတဲ့မင်းနီမီတွေကိုပဲနေရာပေးကြတာဆိုတော့အစ်စ်တယောက်အနေနဲ့ခေါင်းဆောင်နေရာရဖို့မလွယ်ပါဘူးကွာအဲ့တော့လေငါ့ရဲ့စိတ်ကူးတွေကိုခြေစည်းပေးနိုင်မယ်ဆိုတော့မဖြစ်နိုင်သေးပါဘူး။သူများလုံးလုံးဖို့ဆိုတာတော့ဖြစ်နိုင်သေးပါဦးတပါရ။မင်းဖြစ်ချင်တာတွေအားလုံးငါသိတယ်ရောက်။ဒါပေမဲ့လေရောက်။ညံဒီကအခြေအနေတွေနဲ့ဒီကလုပ်ငန်းသဘောတရားတွေမင်းလုံးဝသိရမှာမဟုတ်ဘူး။အဲ့တော့မင်းတခြားစီမှာပဲအလုပ်ဝင်လုပ်။မင်းကိုယ်တိုင်လုပ်တဲ့အခါကျရင်အဲ့ဟာတွေကမင်းနမူနာယူပြီးတော့မင်းလုပ်ငန်းပို့အောင်အဆင်ပြေ။ဟေးဘလို့လဲရောက်။ငါပြောတော့အမင်းသဘောကျတာမင်းလုံမယ်မလားငါမှအတိပရိုယူဇာတယောက်ရှိတယ်တော်တော်မှာငါ့ကိုဒရိုက်တာလောက်ခိုင်းနေတာမင်းစိတ်ဝင်စားရဲဆိုရင်ငါချိတ်ပေးမယ်ကွာရောလို့လဲငါကတော့လုံးစေချင်တယ်မင်းငင်းကဟိုမှာကြောင်းမှာတင်ခဲ့တဲ့တင်ကန်းစာကြီးမင်းမှာဒါတွေပဲရှိတာမင်းလက်တွေ့ရမင်းမှာမရှိသေးဘူးလေငါတော့ဒီလိုလုံးနေပဲမင်းစားတင်တယ်လို့ထင်တယ်လို့လဲโอเคလေငါတို့တို့တွေ့ကြည့်ရပါဘောအေးအဲ့ဆိုငါချိတ်လိုက်တော့လုံးလိုက်တော့